ຫຼັງຈາກທີ່ພະລາຊາໄດ້ຕັ້ງກົດໃຫ້ເຈົ້າຊາຍທຸກເມືອງ ທີ່ຢາກມາສູ່ຂໍລູກສາວເຂົານັ້ນ ໃຫ້ສ້າງຮາງນ້ຳຝົນທີ່ເຮັດຈາກທອງຄຳ, ແຕ່ມັນກໍບໍ່ມີເຈົ້າຊາຍຈາກເມືອງໃດທີ່ຊິລົງມືເຮັດເລີຍຈັກຄົນ. ຈົນເລື່ອງມັນໄດ້ມາຮອດກຳປັ້ນ, ກຳປັ້ນຈຶ່ງໄດ້ສົນໃຈຂໍ້ສະເໜີ ແລະ ຕອນນີ້ເຂົາກໍກຳລັງວາງແຜນກັບແມວຄູ່ໃຈຂອງເຂົາວ່າຊິເລີ່ມສ້າງຈັ່ງໃດ. ເອ ລຳພັງທອງທີ່ເຮົາມີຢູ່ນີ້ ຖ້າຊິສ້າງຈາກບ້ານເຮົາໄປຈົນຮອດວັງນີ້ ຄົງຊິບໍ່ພໍຢ່າງແນ່ນອນ. ເພາະສະນັ້ນ ເຈົ້າແມວ ເຈົ້າຈົ່ງເລັ່ງຜະລິດທອງອອກມາໃຫ້ມັນຫຼາຍໆເດີ້ ເພື່ອເຮົາຊິໄດ້ສ້າງໃຫ້ແລ້ວທັນຕາມກຳນົດເວລາ. ບໍ່ສະນັ້ນມັນຊິບໍ່ທັນການເດ້. ຈາກນັ້ນ ປັ້ນກໍໄດ້ໄປຂຸດເອົາທອງທັງໝົດທີ່ເຂົາຝັງໄວ້ຂຶ້ນມາ ເພື່ອຊິໄດ້ດຳເນີນການໃຫ້ແລ້ວເສັດຕາມກຳນົດເວລາທີ່ພະລາຊານັ້ນໄດ້ກຳນົດໄວ້. ພໍແຕ່ປັ້ນໄດ້ເລີ່ມສ້າງ, ແມວຂອງເຂົາທີ່ມຶນງົງຕັ້ງແຕ່ແລກວ່າປັ້ນນັ້ນຕ້ອງການຊິເຮັດຫຍັງ, ເພາະມັນຟັງພາສາຄົນບໍ່ອອກ, ມັນກໍເອົາແຕ່ນອນເບິ່ງກຳປັ້ນເຮັດງານຢູ່ແບບນັ້ນ ເພາະບໍ່ຮູ້ວ່າຊິຊ່ອຍຈັ່ງໃດ. ນີ້ເຈົ້າແມວ, ເຈົ້າບໍ່ຄິດຊິຊ່ອຍຫຍັງຂ້ອຍແດ່ບໍ? ຢ່າງໜ້ອຍໆກໍຍ່າງໄປຕັກນ້ຳໃຫ້ຂ້ອຍກິນກໍຍັງດີ. ຜ່ານໄປໜຶ່ງວັນ, ປັ້ນກໍສ້າງໄດ້ພຽງເລັກນ້ອຍ, ເພາະເຂົານັ້ນເຮັດຄົນດຽວ, ມັນເລີຍເຮັດໃຫ້ງານນັ້ນຫຼ້າຊ້າກວ່າທີ່ຄິດໄວ້. ໂອ້ຍ ຖ້າເປັນແບບນີ້ຕໍ່ໄປນີ້ 3 ປີກໍບໍ່ແລ້ວດອກ. ປັ້ນນັ້ນໄດ້ເລີ່ມຖອດໃຈ, ເພາະມັນຍາກລຳບາກກວ່າທີ່ເຂົາຄິດໄວ້. ແຕ່ເມື່ອແມວຄູ່ໃຈໄດ້ເຫັນແຜນຂອງກຳປັ້ນທີ່ໄດ້ຂຽນໄວ້, ມັນຈຶ່ງເຂົ້າໃຈໄດ້ທັນທີວ່າປັ້ນນັ້ນຕ້ອງການຊິເຮັດຫຍັງ. ແມວນັ້ນຈຶ່ງໄດ້ເນລະມິດຮາງນ້ຳຝົນທອງຄຳຕາມທີ່ກຳປັ້ນຕ້ອງການ. ເມື່ອປັ້ນໄດ້ເຫັນຮາງນ້ຳຝົນທີ່ສ້າງຈົນແລ້ວເສັດ, ເຂົາກໍໄດ້ຕະລຶງ, ແຕ່ເຂົາກໍຮູ້ໄດ້ທັນທີເລີຍວ່າ ນີ້ຄົງເປັນຂີມືຂອງແມວເຂົາຢ່າງແນ່ນອນ. ພະອົງຄັບ, ໄດ້ມີເຫດບໍ່ຄາດຄິດເກີດຂຶ້ນແລ້ວຄັບທ່ານຄັບ. ອ້າວ, ວ່າໃດລະທະຫານ? ທ່ານຄັບ, ຕອນນີ້ໄດ້ມີຊາຍຄົນໜຶ່ງໄດ້ສ້າງຮາງນ້ຳຝົນຕາມທີ່ພະລາຊາປະສົງແລ້ວ, ແລະຕອນນີ້ເຂົາກໍໄດ້ສ້າງມາຈົນເຖິງໜ້າວັງຂອງເຮົາແລ້ວນະຄັບທ່ານຄັບ. ເອີ ນັບວ່າເປັນເລື່ອງທີ່ດີເລີຍແຫຼະ. ແໝ ບໍ່ຄິດບໍ່ຝັນເລີຍວ່າຊິມີຄົນທີ່ມີຄວາມສາມາດຂະໜາດນີ້. ຈັ່ງຊີ້ແຫຼະ ມັນຈັ່ງຊິເໝາະສົມກັບລູກສາວເຮົາ. ທະຫານ, ຈົ່ງໄປພາເຂົາເຂົ້າມາຫາເຮົາດຽວນີ້. ເຮົາພ້ອມຍົກລູກສາວໃຫ້ເຂົາຄົນນັ້ນ, ບໍ່ວ່າເຂົາຄົນນັ້ນຊິເປັນເຈົ້າຊາຍຈາກເມືອງໃດກໍຕາມ. ທ່ານຄັບ, ຄືວ່າ ມົວແຕ່ເອີອໍຫຍັງ, ຟ້າວໄປນຳເຂົາເຂົ້າມານັ້ນ. ດຽວຂ້ອຍສັ່ງໄປຂັງຄຸກຂີ້ໄກ່ຊະດອກນີ້, ຊັກຊ້າຢູ່ໄດ້. ໄດ້ຄັບທ່ານ. ເຂົາມາແລ້ວຄັບທ່ານຄັບ. ທະຫານ, ນີ້ເຈົ້າເຂົ້າໃຈຫຍັງຜິດບໍ? ຂ້ອຍບອກໃຫ້ເຈົ້າໄປພາອົງຊາຍທີ່ສ້າງຮາງນ້ຳຝົນນັ້ນເຂົ້າມາ, ແລ້ວນີ້ທ່ານໄປເອົາຊາວບ້ານໃນໃສເຂົ້າມາລະນີ້? ນີ້ລະຄັບທ່ານ, ຊາຍທີ່ສ້າງຮາງນ້ຳຝົນຈົນມາເຖິງໜ້າວັງຂອງເຮົາຕາມທີ່ທ່ານປະສົງນະຄັບທ່ານຄັບ. ຮະ? ຊາວບ້ານທຳມະດານີ້ໃດ ຊິມີຄວາມເກັ່ງກ້າສາມາດເຖິງຂະໜາດນັ້ນ? ແລະອີກຢ່າງ ເຂົາກໍຄົງຊິບໍ່ມີເງິນທອງຂະໜາດນັ້ນດອກ. ເມື່ອພະຍາໄດ້ເຫັນກຳປັ້ນ, ເຂົາກໍບໍ່ຢາກເຊື່ອເລີຍວ່າ ຊາວບ້ານທຳມະດາແບບກຳປັ້ນນັ້ນ ຊິມີຄວາມສາມາດສ້າງສິ່ງຂອງອັນລ້ຳຄ່າເຊັ່ນນີ້ໄດ້. ແຕ່ກໍຕ້ອງຈຳໃຈໄດ້ຍົກລູກສາວໃຫ້ລະຄັບ, ເພາະຖ້າບໍ່ຍົກໃຫ້ຕາມຄຳເວົ້າ ກໍຢ້ານເສຍສັດຈະວາຈາທີ່ໄດ້ລັ່ນໄວ້ກ່ອນໜ້ານັ້ນ. ເອົາລະໄອ້ໜຸ່ມ, ຖ້າວ່າທ່ານເປັນຜູ້ທີ່ສ້າງສິ່ງຂອງຕາມທີ່ຂ້ອຍໄດ້ວ່າໄວ້, ຂ້ອຍກໍຊິເຮັດຕາມສັນຍາເຊັ່ນກັນ. ເພາະສະນັ້ນ ເຈົ້າຄືຜູ້ທີ່ເໝາະສົມກັບລູກສາວຂ້ອຍທີ່ສຸດ, ແຕ່ຂ້ອຍຕ້ອງຂໍໄປເບິ່ງໃຫ້ເຫັນກັບຕາວ່າ ມັນສ້າງແລ້ວອີ່ຫຼີບໍ່ ແລະສິ່ງຂອງທີ່ສ້າງນັ້ນເປັນທອງຄຳແທ້ຫຼືບໍ່, ເພາະວ່າແຕ່ເກີດແຕ່ຄານມາ ກູກໍບໍ່ເຄີຍເຫັນອີ່ຫຍັງແບບນີ້ມາກ່ອນ. ເມື່ອພະຍາໄດ້ອອກໄປເຫັນ, ເຂົາກໍບໍ່ຢາກເຊື່ອສາຍຕາວ່າພາບຕົງໜ້າຊິເປັນຄວາມຈິງກຳລັງຢືນຢູ່ຄິງນິ່ງ. ຫຶ? ອັນນີ້ມັນນອກບົດແຫຼະ. ນັ້ນລະຄັບ, ເມື່ອພະຍາໄດ້ຕັ້ງກົດຂຶ້ນມາແລ້ວ ແລະກໍມີຄົນເຮັດໄດ້, ເຂົາຈຶ່ງບໍ່ສາມາດປະຕິເສດຄວາມປະສົງຂອງຄົນຜູ້ນັ້ນໄດ້, ເພາະພະຍານີ້ຖືວາຈາເປັນຫຼັກ, ເຂົາຊິຍອມເສຍໜ້າໄປບໍ່ໄດ້ເດ້ຄັບ. ຫຼັງຈາກນັ້ນ ປັ້ນ ແລະ ອົງຍິງກໍໄດ້ເຂົ້າພິທີແຕ່ງງານກັນ ແລະ ປັ້ນກໍໄດ້ເປັນເຂີຍພະຍາ, ແຖມຍັງໄດ້ຂຶ້ນປົກຄອງເມືອງເຄິ່ງໜຶ່ງແບບງົງໆອີກ. ແຕ່ພະຍານັ້ນກໍຍັງສົງໄສຢູ່ລະຄັບ ວ່າປັ້ນນັ້ນມີຂອງດີຫຍັງຈຶ່ງສາມາດສ້າງຮາງນ້ຳຝົນທີ່ເຮັດຈາກທອງຄຳມາໄດ້, ເພາະເບິ່ງໆແລ້ວ ປັ້ນກໍເປັນພຽງຄົນທຳມະດາເທົ່ານັ້ນ. ແຕ່ພະຍານັ້ນກໍໄດ້ແຕ່ເກັບຄວາມສົງໄສໄວ້ໃນໃຈ, ເຖິງຊິຢາກຮູ້ປານໃດກໍຊິອົດເອົາ, ບໍ່ປາກບໍ່ເວົ້າ, ຢ້ານເຈົ້າລຳຄານ. ແຮະ! ທະຫານ, ທ່ານວ່າຊາຍຜູ້ນີ້ມີຂອງດີຫຍັງ? ຂ້ອຍເບິ່ງແລ້ວເຂົາກໍເປັນພຽງຄົນທຳມະດາ, ເປັນຫຍັງຄືຈັ່ງມີຄວາມສາມາດເຖິງຂະໜາດນັ້ນໄດ້, ຈົນເຖິງຂັ້ນສ້າງສິ່ງຂອງອັນລ້ຳຄ່າເຊັ່ນນີ້ໄດ້ ແລະກໍສ້າງໄວອີກ? ບ້າ! ຄັບທ່ານຄັບ, ກະຜົມວ່າໄອ້ໜຸ່ມນີ້ຄົງມີຂອງດີອະໄລສັກຢ່າງ, ເພາະໄມ່ສະນັ້ນເຂົາຄົງໄມ່ສາມາດສ້າງສິ່ງຂອງອັນລ້ຳຄ່າເຊັ່ນນີ້ໄດ້ຫຼອກຄັບທ່ານຄັບ. ເຮົາກໍຄິດແບບນັ້ນແຫຼະ, ແລ້ວເຮັດແນວໃດ ເຮົາຈັ່ງຊິຮູ້ໄດ້? ກະຜົມວ່າເຂົ້າໄປຖາມເຂົາຕົງໆເລີຍນະຄັບທ່ານຄັບ ເພາະຍັງໄງເຂົາກໍເປັນລາຊະບຸດເຂີຍຂອງພະອົງ ກະຜົມວ່າເຂົາຄົງໄມ່ປິດບັງພະອົງຢ່າງແນ່ນອນນະຄັບທ່ານຄັບ. ພະລາຊານັ້ນກ້າໆເກັງໆວ່າຊິຖາມດີບໍ່ ເພາະຖ້າຖາມໄປແລ້ວປັ້ນບໍ່ຍອມບອກ ເຂົາກໍຊິກາຍເປັນຄົນທີ່ສອດຮູ້ສອດເຫັນ ແຕ່ໃນໃຈກໍຢາກຮູ້ໃຫ້ໄດ້ລະຄັບ. ໃນເຊົ້າມື້ຖັດໄປ ເຂົາຈຶ່ງໄດ້ເອີ້ນປັ້ນເຂົ້າມາເພື່ອຊິຖາມໄຖ່ ແລ້ວໄດ້ສັ່ງໃຫ້ທະຫານບໍລິວານນັ້ນອອກໄປໃຫ້ເບິດ ມີພຽງເຂົາ ແລະ ປັ້ນເທົ່ານັ້ນ ເພາະຢ້ານວ່າຖ້າມີຄົນຫຼາຍແລ້ວ ປັ້ນອາດຊິບໍ່ຢາກບອກກໍເປັນໄດ້. ທ່ານພໍ່ເອີ້ນຜົມມານີ້ ມີທຸລະອັນໃດໃຫ້ຜົມຮັບໃຊ້ບໍ່ຄັບ? ພໍ່ບໍ່ມີທຸລະອັນຫຍັງຫຼາຍດອກ ພຽງແຕ່ວ່າ ປັ້ນເອີຍ ຄືພໍ່ນີ້ມີເລື່ອງທຸກໃຈຢູ່ຢ່າງໜຶ່ງ ທີ່ຢາກຮູ້ຈາກເຈົ້າ. ບໍ່ແນ່ໃຈວ່າລູກພໍ່ຊິບອກພໍ່ໃຫ້ກະຈ່າງແກ່ໃຈໄດ້ຫຼືບໍ່? ທ່ານພໍ່ມີເລື່ອງຫຍັງທຸກໃຈລະຄັບ? ຄືວ່າພໍ່ນີ້ສົງໄສວ່າລູກນັ້ນເປັນພຽງຄົນທຳມະດາ ເປັນຫຍັງຈຶ່ງມີຄວາມສາມາດສ້າງຮາງນ້ຳຝົນອັນລ້ຳຄ່າຂະໜາດນີ້ໄດ້? ພໍ່ຄິດຈັ່ງໃດກໍຄິດບໍ່ອອກ ນອກຈາກວ່າເຈົ້າຊິມີຂອງດີອີ່ຫຍັງຈັກຢ່າງ. ທ່ານພໍ່ມີເລື່ອງກຸ້ມໃຈສ່ຳນີ້ ເປັນຫຍັງຈຶ່ງບໍ່ບອກລູກ? ຄືລູກນີ້ບໍ່ໄດ້ມີເຈດຕະນາຊິປິດບັງພໍ່ດອກ. ສາເຫດທີ່ລູກສາມາດສ້າງຮາງນ້ຳຝົນທີ່ເຮັດຈາກທອງຄຳມາໄດ້ນີ້ ທີ່ຈິງແລ້ວລູກໄດ້ລ້ຽງແມວໂຕໜຶ່ງໄວ້ຢູ່ບ້ານ. ເປັນແມວທີ່ມີລັກສະນະແປກຈາກແມວໂຕອື່ນ ເພາະມັນເປັນແມວທີ່ມີໃບຫູສີ່ໃບ, ມີຕາຢູ່ຫ້າຕາ. ນັບວ່າເປັນແມວທີ່ວິເສດຫຼາຍ ເພາະມັນຊິກິນຖ່ານເປັນອາຫານ. ຫຼັງຈາກທີ່ມັນກິນຖ່ານເຂົ້າໄປແລ້ວ ມັນກໍຊິຖ່າຍອອກມາເປັນທອງຄຳ. ຕອນນີ້ຢູ່ເຮືອນຂອງລູກນັ້ນມີທອງຄຳຖົມເທໄປ. ຮາງນ້ຳຝົນທີ່ເຫັນນັ້ນກໍເປັນອິດທິລິດຂອງແມວໂຕນັ້ນທີ່ສ້າງຂຶ້ນມາໃຫ້ລູກ. ຫາ? ມັນມີແບບນີ້ນຳບໍ? ຖ້າມັນເປັນແບບນັ້ນ ພໍ່ກໍຢາກໄປໃຫ້ເຫັນກັບຕາ ໃຫ້ເປັນບຸນຕາວ່າມີສັດແບບນີ້ຢູ່ແທ້ບໍ່? ລູກພໍ່ຊິພາພໍ່ໄປເບິ່ງໄດ້ບໍ່? ປັ້ນນັ້ນມີຄວາມລັງເລຢູ່ພັກໃຫຍ່ ເພາະຢ້ານວ່າແຫ່ກັນໄປຫຼາຍຄົນແລ້ວ ແມວຂອງເຂົາອາດຊິຕົກໃຈໄດ້ ເພາະແມວຂອງເຂົານັ້ນບໍ່ຄ່ອຍໄດ້ເຫັນຄົນ. ແຕ່ພໍຄິດໄປຄິດມາ ປັ້ນກໍບໍ່ຢາກຂັດໃຈພະຍາ ເພາະຈັ່ງໃດເຂົາກໍຕ້ອງເອົາແມວເຂົານັ້ນເຂົ້າມາຢູ່ວັງນຳຢູ່ດີ. ເຂົາຈຶ່ງໄດ້ເຮັດຕາມທີ່ພະຍາຂໍ. ເຊົ້າມື້ຕໍ່ມາ ປັ້ນກໍໄດ້ພາພະຍານັ້ນໄປທີ່ບ້ານຂອງເຂົາເພື່ອໄປເບິ່ງແມວ. ແໝ ມຸກນີ້ມັນກະຄຸ້ນໆຢູ່ເດ້ຄັບ. ນັ້ນລະຄັບ ພໍແຕ່ໄປຮອດບ້ານຂອງປັ້ນ ພະຍາກໍໄດ້ແນມໄປເຫັນແມວຂອງປັ້ນພໍລາງໆ. ແຕ່ພໍແມວໄດ້ເຫັນຄົນແປກໜ້າ ແຖມຍັງມາກັນຫຼາຍຄົນອີກ ມັນຈຶ່ງໄດ້ເກີດຄວາມຕົກໃຈ ແລະ ກໍໄດ້ໂດດໜີເຂົ້າປ່າໄປ. ເມື່ອພະຍາໄດ້ເຫັນແນວນັ້ນ ພະຍາຈຶ່ງໄດ້ແລ່ນຕາມແມວໂຕນັ້ນໄປ. ເມື່ອພະຍາໄດ້ຕາມແມວໂຕນັ້ນໄປໄກພໍປະມານ, ພະຍາກໍໄດ້ສັງເກດເຫັນວ່າແມວໂຕນັ້ນມັນແລ່ນເຂົ້າໄປໃນຖ້ຳ. ເຂົາຈຶ່ງຄິດຂຶ້ນໄດ້ວ່ານີ້ອາດຊິເປັນບ້ານ ຫຼື ທີ່ຢູ່ຂອງແມວໂຕນັ້ນຢ່າງແນ່ນອນ. ເຂົາຈຶ່ງເກີດຄວາມຄິດຢາກຊິຈັບແມວໂຕນີ້ມາເປັນສັດລ້ຽງ, ເພາະຖ້າເຂົາຂໍປັ້ນ ຈັ່ງໃດປັ້ນກໍຕ້ອງຍອມໃຫ້ເຂົາຢ່າງບໍ່ມີຂໍ້ແມ້. ຈາກນັ້ນພະຍາຈຶ່ງໄດ້ຕາມແມວໂຕນັ້ນເຂົ້າໄປໃນຖ້ຳທັນທີ. ເມື່ອພະຍາແລ່ນເຂົ້າໄປໃນຖ້ຳດ້ວຍຄວາມລຸກລີລຸກລົນນັ້ນ, ມັນກໍໄດ້ເກີດເຫດການທີ່ປະຫຼາດຂຶ້ນ, ເພາະຖ້ຳນັ້ນໄດ້ຖະຫຼົ່ມລົງມາ, ເຮັດໃຫ້ກ້ອນຫີນນັ້ນຫຼົ່ນລົງປິດປາກຖ້ຳໄວ້, ແລ້ວພະຍາກໍອອກມາບໍ່ໄດ້, ເຫຼືອໄວ້ພຽງຮູນ້ອຍໆ ພໍໃຫ້ພະຍານັ້ນໄດ້ສົ່ງສຽງ. ເມື່ອພວກທະຫານບໍລິວານໄດ້ເຫັນແນວນັ້ນ, ພວກເຂົາຈຶ່ງໄດ້ຊ່ອຍກັນງັດ ແລະ ກະທຸບຫີນທີ່ປິດປາກຖ້ຳອອກ ເພື່ອຊິຊ່ອຍພະຍາອອກມາໃຫ້ໄດ້. ແຕ່ບໍ່ວ່າພວກເຂົາຊິພະຍາຍາມສ່ຳໃດ, ຫີນທີ່ປິດປາກຖ້ຳນັ້ນກໍບໍ່ຂະຫຍັບຂະເຍື່ອນເລີຍ. ພະຍາຈຶ່ງໄດ້ຖອດໃຈ ແລະ ເຂົາກໍໄດ້ຄິດວ່າ ນີ້ຄົງເປັນບົດລົງໂທດທີ່ເຈົ້າປ່າເຈົ້າເຂົານັ້ນຢາກລົງໂທດເຂົາ ທີ່ຕົວຂອງເຂົານັ້ນໂລບຫຼາຍເກີນໄປ, ຢາກໄດ້ຂອງທີ່ບໍ່ແມ່ນຂອງຕົນ. ແລະ ເຂົາກໍໄດ້ຄິດວ່າ ເຂົານັ້ນຄົງຈົບຊີວິດລົງຢູ່ບ່ອນນີ້ຢ່າງແນ່ນອນ. ທະຫານ, ແນວໃດຂ້ອຍກໍຄົງຊິຈົບຊີວິດລົງຢູ່ບ່ອນນີ້ແຫຼະ. ນີ້ອາດຊິເປັນຊະຕາກຳຂອງຂ້ອຍກໍເປັນໄດ້. ເພາະສະນັ້ນ, ກ່ອນທີ່ຂ້ອຍຊິສິ້ນລົມໄປ, ຂ້ອຍມີເລື່ອງຢາກຂໍ. ພວກເຈົ້າຈົ່ງໄປຕາມມະເຫສີທັງເບິດຂອງຂ້ອຍນັ້ນ ໃຫ້ມາຫາຂ້ອຍຢູ່ບ່ອນນີ້. ຂ້ອຍມີເລື່ອງຢາກຂໍຈາກພວກເຂົາ. ຫຼັງຈາກນັ້ນ, ທະຫານກໍໄດ້ໄປຕາມມະເຫສີທັງເບິດ. ເມື່ອມະເຫສີໄດ້ເຫັນພະຍາຕິດຢູ່ໃນຖ້ຳແນວນັ້ນ, ພວກເຂົາກໍໄດ້ພາກັນຮ້ອງໄຫ້ເສຍໃຈ. ແຕ່ພະຍານັ້ນກໍໄດ້ບອກກັບພວກເຂົາໄປວ່າ ບໍ່ຕ້ອງເສຍໃຈ, ເພາະນີ້ຄືຊະຕາກຳຂອງເຂົາ, ມັນເປັນບົດລົງໂທດທີ່ເຈົ້າປ່າເຈົ້າເຂົານັ້ນຢາກລົງໂທດໃຫ້ເຂົາໄດ້ສຳນຶກ. ແນວໃດຂ້ອຍກໍຄົງຊິບໍ່ລອດແລ້ວລະ. ສຸດທ້າຍນີ້ຂ້ອຍມີເລື່ອງຢາກຊິຂໍຈາກພວກເຈົ້າທັງສາມ. ກ່ອນຂ້ອຍຊິຕາຍໄປ, ຂ້ອຍຢາກຂໍພວກເຈົ້າ, ຂ້ອຍຢາກຂໍໃຫ້ພວກເຈົ້ານັ້ນແກ້ຜ້າໃຫ້ຂ້ອຍເບິ່ງເປັນເທື່ອສຸດທ້າຍຊິໄດ້ບໍ່? ເມື່ອມະເຫສີໄດ້ຍິນແນວນັ້ນ ຈຶ່ງໄດ້ທຳທ່າຕົກໃຈເປັນຢ່າງແຮງ, ເພາະຢູ່ໃນນີ້ມີທັງທະຫານ, ບໍລິວານ, ລວມທັງເສນາອາມາດທີ່ຫຼວງຫຼາຍ. ຖ້າຊິເຮັດແບບນັ້ນໄປ ເຂົາກໍເກີດຄວາມເຂີນອາຍ. ມະເຫສີທັງສາມຄົນນັ້ນເກີດການລັງເລຂຶ້ນເພາະຄວາມອາຍ. ແຕ່ກໍມີມະເຫສີອົງທີສາມ ເປັນມະເຫສີຄົນສຸດທ້າຍ ທີ່ຕັດສິນໃຈຊິເຮັດເພື່ອຜົວເປັນຄັ້ງສຸດທ້າຍ. ເມື່ອຜົວໄດ້ຍິນແນວນັ້ນ ເຂົາຈຶ່ງໄດ້ຊາບຊຶ້ງໃຈເປັນຢ່າງແຮງ, ເພາະເມຍຂອງເຂົານັ້ນຍອມເສຍສະຫຼະພາບລັກຂອງໂຕເອງ ແລະ ຍອມເຮັດເພື່ອເຂົາໄດ້ຂະໜາດນີ້. ເມື່ອມະເຫສີໄດ້ຖອດຜ້າອອກ, ເລື່ອງທີ່ບໍ່ຄາດຄິດກໍໄດ້ເກີດຂຶ້ນ, ເພາະຫີນທີ່ປິດໜ້າຖ້ຳນັ້ນ ຢູ່ໆກໍໄດ້ສະຫຼາຍຫາຍໄປຢ່າງບໍ່ໜ້າເຊື່ອ. ເພາະກ່ອນໜ້ານີ້ທະຫານທັງຫຼາຍກໍໄດ້ຊ່ອຍກັນທຸບຈັ່ງໃດກໍທຸບບໍ່ແຕກ, ງັດຈັ່ງໃດກໍງັດບໍ່ອອກ. ຕາມທີ່ຜົມຄິດເດີ້ຄັບ, ຜົມຄິດວ່າເຈົ້າປ່າເຈົ້າເຂົານັ້ນຄົງຊິທົນເຫັນຄວາມອຸບາດຂອງເມຍພະຍາບໍ່ໄດ້, ຈຶ່ງໄດ້ປ່ອຍໃຫ້ພະຍານັ້ນອອກມາ, ເພາະເມຍຂອງພະຍານີ້ມີປານດຳອັນເບີເລີຢູ່ດາ. ມຶງຮູ້ໄດ້ແນວໃດວ່າມັນເປັນປານ? ໂອ້ຍ ກະຊິບໍ່ຮູ້ໄດ້ແນວໃດ, ກະແກ້ຜ້າຂະໜາດນັ້ນ. ມຶງຢ່າມາຖຽງກູແມ້ໝາກອັນນີ້. ໂອ້ຍ ນັ້ນລະຄັບ. ຫຼັງຈາກທີ່ພົ້ນຜ່ານເລື່ອງທີ່ເລວທີ່ສຸດໃນຊີວິດມາໄດ້ແລ້ວ, ພະຍາຈຶ່ງໄດ້ແຕ່ງຕັ້ງໃຫ້ກຳປັ້ນນັ້ນຂຶ້ນເປັນພະຍາປົກຄອງເມືອງແທນເຂົາ ແລະ ພະຍານັ້ນກໍໄດ້ອອກບວດເພື່ອໄຖ່ໂທດ ແລະ ເພື່ອຊົດເຊີຍທີ່ເຂົານັ້ນສາມາດລອດຊີວິດມາໄດ້ຈາກຄວາມຕາຍ ຫຼືວ່າລອດມາໄດ້ຈາກການຕິດຫີນ. ຫຼັງຈາກນັ້ນ ລູກສາວພະຍາ ແລະ ກຳປັ້ນນັ້ນກໍໄດ້ຂຶ້ນຄອງລາດຢ່າງເປັນທາງການ ແລະ ກໍໄດ້ໃຊ້ຊີວິດຢູ່ນຳກັນຢ່າງມີຄວາມສຸກ ແລະ ເວລາກໍໄດ້ຜ່ານໄປຫຼາຍຟ້າຫຼາຍປີ, ແຕ່ກໍຍັງບໍ່ມີໃຜເຫັນແມວສີ່ຫູຫ້າຕາອີກເລີຍ ແລະ ກຳປັ້ນນັ້ນກໍໄດ້ຄາດວ່າມັນຄົງຊິໝົດໜ້າທີ່ຂອງມັນແລ້ວ ທີ່ໄດ້ມາຊ່ອຍປັ້ນຈົນໄດ້ເປັນພະຍາປົກຄອງເມືອງ. ຈົບບໍລິບູນ.